ທັກທາຍສະຫວັດດີຄັບພໍ່ແມ່ພີ່ນ້ອງ, ມື້ນີ້ກໍຊິພາພໍ່ແມ່ພີ່ນ້ອງມາເບິ່ງວັນເດັກພີ່ນ້ອງຂອງນາງເມຍາ ແລະກະທ້າວເມຄາເນາະຄັບ. ມື້ນີ້ງານວັນເດັກກໍຄື້ນເຄງໄປດ້ວຍເດັກໆເນາະຄັບ. ເພື່ອນໆ ໂອ້ຍ ສະໜຸກເຮຮາພີ່ນ້ອງ ວັນເດັກຂອງເພິ່ນເນາະ. ມີຂອງຂອກຂອງຂວັນ ຈັກກະຢອກຈັກກະຍານ ໝໍ້ຫຸງເຂົ້າ ໄຟຟອກໄຟຟ້າ ພັດຫຼອກພັດລົມພີ່ນ້ອງ. ແລ້ວແຕ່ດວງແລ້ວແຕ່ໂຊກ ຂໍຈັ່ງໃດຈັ່ງໃດກໍຂໍໃຫ້ເມຍາໄດ້ຈັກກະຍານເດີພີ່ນ້ອງເນາະ. ນີ້ແຫຼະກິດຈະກຳເພິ່ນສ້າງມາເພື່ອເດັກເນາະ ສົ່ງເສີມນັກກິລາ ເດັກໆໃຫ້ພັດທະນາ ແລ້ວກະໃຫ້ຮຽນເກັ່ງ ໃຫ້ເປັນຄົນດີຂອງຊາດເນາະຄັບ. ພັດທະນາທາງເນາະ ມື້ນີ້ ໂອ້ ຈັກຊິເວົ້າຈັ່ງໃດ ເວົ້າໄປກໍໄຫຼໄປເລື້ອຍໆເນາະພີ່ນ້ອງເນາະ. ນີ້ຄັບ ຖືຕອກຖືປ້າຍ ນີ້ກໍນາງງາມເພິ່ນເນາະ. ຈັກເພິ່ນວ່າຈັ່ງໃດກໍບໍ່ຈັກ ກໍເບິ່ງໄປນັ້ນແຫຼະພີ່ນ້ອງ. ເກັບພາບບັນຍາກາດຍາມມື້ເຊົ້າເນາະ. ບ່າວແດງຕື່ນຕັ້ງແຕ່ຕີ 5 ເນາະ ນັ່ງຖ້າມາກ່ອນໝູ່ໃນໂຮງຮຽນ ເບິດໂຮງຮຽນ 100 200 300 ຄົນນີ້ມາຖ້າກ່ອນໝູ່ເລີຍເນາະ. ເດັກນ້ອຍພາມາເນາະ ຕົກອົກຕົກໃຈ ເພິ່ນວ່າດີໃຈແຮງ ເພິ່ນວ່າບໍ່ເຄີຍພໍ້ເຄີຍເຫັນ. ລຸກມາແຕ່ຕີ 5 ເຮັດແຕ່ງເຄື່ອງແຕ່ງແລ້ວກໍ 6 ໂມງເຄິ່ງພໍດີ ມານັ່ງຖ້າຜູ້ດຽວ. ນີ້ຄັບ ກໍຊິມາເຊຍລາເດີເນາະ ຈັກເຊຍແບບໃດ. ໄປເບິ່ງພາບບັນຍາກາດກັນພີ່ນ້ອງເນາະ. ບ່າວແດງກໍຊິຕັດພາບແບບເວົ້າໄວໆແດ່ເນາະ ເພາະວ່າຫິວເຂົ້າ ໄປກິນເຂົ້າກ່ອນພີ່ນ້ອງເນາະ ແລ້ວຈັ່ງວ່າກັນໃໝ່ຄັບພີ່ນ້ອງ.